ཡ་ཇུ་ལེ། ཏེ་ནེ་ནང་པ་ཆོས་སྐུལ་ཚོགས་པའི་ནང་བཞུགས་ཡོད་པའི་ཏེ་ནེ་དད་པ་ཅན་ནི་ཆོས་གྲོགས་ཚང་མ་ལ་ཇུ་ལེ་ཞུས་ཏེ་ནང་ཏེ་ནེ་ཡང་དང་ནེ་ཙོགས་ལ་ང་དང་རྒྱལ་པོ་དྲི་མེད་ཀུན་ལྡན་ནི་རྣམ་ཐར་པོ་རྒྱུན་མཐུད་དེ་ཞུས་ལ་ལེ། ཏེ་ནེ་མདང་ཚག་པ་ལ་ཏེ་ནེ་ང་དང་རྒྱལ་པོ་དྲི་མེད་ཀུན་ལྡན་ཏེ་ནེ་ང་དང་རྡོ་རྗེ་ཧ་ཤང་ང་ཏེ་ནེ་རྒྱལ་པོའི་ལོ་12་སི་བར་དུ་ལམ་ཅོ་བ་མཛད་དེ་ཅིག་དང་ལམ་མ་ཕེབས། ཏེ་ནེ་ལམ་མ་ཕེབས་སེ་ཅིག་དང་ཁོ་རང་ངི་ཡོད་ཀ་ནེ་ཏེ་ནེ་རྟ་ལ་སོགས་པ་གླང་པོ་ཆེ་ལ་སོགས་པ་ཏེ་ནེ་ནོར་ལ་སོགས་པ་ཏེ་ནེ་འདོན་ཐང་ལ་སོགས་པ་ཏེ་ཚང་མ་སྦྱིན་པ་སལ། མ་ཚད་པའི་རང་ངི་ཕྲུ་གུ་ཚང་ཀ་སྦྱིན་པ་སལ་ལ་མཛད། ཏེ་ནེ་རང་ངི་ཏེ་ནེ་ལྕམ་མང་སྦྱིན་པ་སལ་ལ་མཛད། ཨིན་ན་ཡང་ལྕམ་པོ་ཏེ་ནེ་ང་དང་ལྷའི་དབང་པོ་བརྒྱ་བྱིན་ནེ་ཏེ་ནེ་ང་དང་ཚོད་ལྟ་ཙོགས་གཟིགས་ཏེ་ཨིན་པ་སང་ན་ཏེ་བོ་ཏེ་ནེ་དོན་དམ་མི་སྦྱིན་པ་ཨིན་ཁན་བོ་ཐུགས་རྒྱུད་ལ་སྐྱོད་པ་སང་ན་ལོག་སྟེ་སལ་ལ་མཛད། ཏེ་ནེ་ལོག་སྟེ་སལ་ལ་མཛད་དེ་ད་ཁོང་ངོ་ཏེ་ནེ་ད་ལམ་བར་ཞིག་ག་ཏེ་ནེ་ང་དང་ཡང་ཅི་ལོ་ད་བྲམ་ཟེ་ཞིག་དང་ཐུག་ག་མཛད་ཧ་ལ་ལེ། ཏེ་ནེ་ཏེ་ན་ཙོགས་ལ་ང་དང་ཏེ་ཀ་ནེ་སུ་ཏེ་ནེ་ལམ་ཅིག་ག་ཚུན་ཅིག་དང་ཕེབས་ཨིན་ཞིག་དང་ཏེ་ནེ་ད་ཁོང་ངོ་ཀ་རུ་ལེབ་བ་མཛད་ཀྱག་ཟེར་ན་ཏེ་ནེ་རྡོ་རྗེ་ཧ་ཤང་ཟེར་ཁན་ལ་ད་ཁོང་ངོ་མཐར་ཐུག་ལེབ་བ་མཛད་ཀྱག་ཧ་ལ་ལེ། ད་ཏེ་རུ་ལེབ་བ་རང་ཅི་ཡོད་ཀྱག་ཟེར་རང་ཏེ་ནེ་ད་ཏེ་ཀ་ཏེ་ནེ་ཏེ་ན་ཡང་བྱོན་པ་ན། ནགས་མཐུག་པ་འདྲེ་སྲིན་གདུག་པ་ཅན་ཐམས་ཅད་ཉིན་མོ་ཡང་མཐོང་བ། གཅན་གཟན་ཐམས་ཅད་ཚུར་རྒྱུག་ཅིང་སྐད་འདོན་པ། དུག་ཆུ་ཁོལ་མའི་རྦ་རླབས་དཀྲོགས་པ་ཞིག་ཏུ་སླེབས་སོ། ད་གཅན་གཟན་ཚང་མ་ཏེ་ནེ་ཕར་རྒྱུག་ཨ་བ་རྒྱུག་ཨི་བ་རྒྱུག་ཏེ་ནེ་ཆུ་ཚང་མ་ནི་དུག་གི་ཆུ་ཁོལ་མ། ཧ་ལ་ལེ། འོ་ད་ཏེ་ནེ་ནགས་ཚོགས་མཐུག་པོ་ཏེ་རུ་འདྲེ་དང་སྲིན་པོ་ལ་སོགས་པ་ཡོད་ཁན་ཏེ་ཟུག་ཞིག་ཏེ་ནེ་མ་ནེ་ཁོ་རང་ང་དང་གནས་མ་ནེ་འཇིགས་ཤིང་སྐྲག་པ་མ་ནེ་འཇིགས་སྣང་ཅན་ཏེ་ཟུག་ཞིག་ཏེ་གནས་ལ་སླེབས་ཀྱག་ཟེར་ནོག་ཧ་ལ་ལེ། དེ་དུས་བཟང་མོ་འཇིགས་ཤིང་སྐྱོ་ནས་སྨྲས་པ། ཏེ་ནེ་བཟང་མོ་ཏེ་ནེ་འཇིགས་ཤིང་ཟུག་མོལ་ལ་མཛད་ཀྱག་ཟེར། ཨེ་མ་འདི་ལྟའི་གནས་འདི་ཅི་ཞིག་ཡིན། ཨེ་མ་ཨི་ཟུག་གནས་ཤིག་ག་ཟུག་ཞིག་ཨིན་ནོག། འདྲེ་སྲིན་འབྱུང་པོ་ཉིན་མོ་མཐོང་བ་དང་། འདྲེ་དང་སྲིན་དང་འབྱུང་པོ་ཚང་མ་ཉིན་མོ་ཉི་མ་མཐོང་འདུག། རྫུ་འཕྲུལ་ཆེ་ཞིང་ཆོ་འཕྲུལ་སྟོན་པ་འདི། ཏེ་ཚང་མ་རྫུ་འཕྲུལ་ཆེན་མོ་པ་འཇིགས་སྣང་སྟོན་ཁན། འཆི་བདག་བདུད་ཀྱི་གྲོང་ཁྱེར་ཡིན་པ་འདྲ། ད་འི་ཚང་མ་འཆི་བདག་བདུད་ཀྱི་གྲོང་ཁྱེར་ཡིན་ཅེས་འདུག། སྟག་དང་སེང་གེ་གཅན་གཟན་ལ་སོགས་ཏེ། སྟག་དང་སེང་གེ་དང་གཅན་གཟན་ཡོད་ཁན་ཚང་མ་ཡང་མི་དེ་མཆེ་བ་གཙིགས་ཤིང་རྔམ་པ་མཐོང་། འཇིགས་རིའི་མཆེ་བ་བསྟན་ཏེ་པ་འཇིགས་སྣང་བསྟན་ན་ཞིག་དང་མཐོང་འདུག། དུག་ཆུ་ཁོལ་མའི་རྦ་རླབས་སེམས་པ་སྐྱོ། ཆུ་ཚང་མ་ནི་དུག་ཆུ་ཁོལ་མ་མ་ནི་རྦ་རླབས་ཁ་ཐོག་ཆོམ་ཆོམ་ཨི་ཟུག་གི་ཏེ་ནེ་ཕར་ར་ནི་རྒྱག་པ། ཏེ་བོ་མཐོང་རང་ཉམ་པོ་སེམས་སྐྱོ། འདི་ན་ཐར་བའི་དུས་ནི་མི་འདུག་པ། ད་འི་ཀ་ནེ་ཐར་ཅེས་སི་དུས་ཤིག་མ་ནེ་མི་རུག། ད་ནི་སྲོག་གི་འདུ་བྱེད་གཏོང་བ་འདྲ། ད་ནི་མ་ནེ་སྲོག་ཆ་ཅེས་ཨིན་ཅེས་འདུག། བླ་མ་ལྷ་དང་དཀོན་མཆོག་རིན་པོ་ཆེ། བླ་མ་དང་ལྷ་དང་ཏེ་ནེ་དཀོན་མཆོག་རིན་པོ་ཆེ་རྣམ་པ་གསུམ། བདག་ཅག་བཟའ་མི་གཉིས་ཀྱི་ལམ་སྣ་དྲོངས། ང་ཅག་ཚང་མ་ཏེ་ནེ་ལམ་དུ་དྲོངས་ང་མཛད་ཅེས་ཞུ་རང་ཉམ་པོ། ཏེ་ནེ་རྒྱལ་པོ་ཐུགས་དགོངས་ལ། ཏེ་ནེ་རྒྱལ་པོ་ཨི་ཟུག་ཐུགས་ཀ་དགོངས་ང་མཛད་ཀྱག། བཟང་མོ་འཇིགས་པ་ཡིན་པར་འདུག་དགོངས་ནས་སྨྲས་པ། བཟང་མོ་འཇིགས་ཏེ་ཨིན་ཅེས་འདུག་ཐུགས་ཀ་དགོངས་ཏེ་ཨི་ཟུག་མོལ་ལ་མཛད་ཀྱག། འདྲེ་དང་འབྱུང་པོ་ལྷ་ཀླུ་གནོད་སྦྱིན་ཚོགས། ད་འདྲེ་འབྱུང་པོ་ལྷ་ཀླུ་གནོད་སྦྱིན་ཉེ་ཞ་ཚང་མ། མིའམ་ཅི་དང་ས་བདག་སྟོབས་པོ་ཆེ། མིའམ་ཅི་ཟེར་ཁན་བོ་ང་དང་མི་ཙོགས་ཤིག་ད་མི་ཚང་མ་གནོད་པ་སྐྱེལ་ཁན་ཙོགས་ཤིག་བདུད་ཙོགས་ཤིག་ཨིན་ཏེ་འདུག་ཧ་ལེ། འོ་ད་མིའམ་ཅི་དང་ཏེ་ན་ཙོགས་ས་བདག་དང་ཀ་བ་ཏེ་ནེ་རྫུ་འཕྲུལ་གྱི་སྟོབས་ཕ་ལ་ལེ་གནོད་སྐྱེལ་ཅེས་སི་སྟོབས་ཆེན་པོ་ཡོད་ཀྱག་པ། འོ་ད་སྟོབས་པོ་ཆེ་ཚང་མ། སྟག་དང་སེང་གེ་འཕར་ལ་སྤྱང་ཀི་སོགས། སྟག་ཏེ་ནེ་སེང་གེ་ཏེ་ནེ་འཕར་བ་འཕར་ར་ཟེར་ཁན་ཅིག་ང་དང་ཡོད་ཅེས་མ་ནོག། འོ་ད་སྤྱང་ཀི་ཏེ་ནེ་ང་དང་སྤྱང་ཀུ་ལ་སོགས་པ་ཏེ་ཚང་མ། མི་དྲེད་ལ་སོགས་གཅན་གཟན་ཚོགས་རྣམས་ཀུན། མི་དྲེད་པོ་ཧ་ལ་ལེ་ཏེ་ནེ་བདུད་ལ་སོགས་ཏེ་ནེ་གཅན་གཟན་ཚང་མ། ད་ཅིག་བདག་ལ་དགོངས་ཤིག་གསན་དུ་གསོལ་ལོ། ད་ཉེ་ཞ་ཚང་མ་ཏེ་ནེ་ང་ཉན་ན་མཛད་ཟེར་ཏེ་ཧ་ལ་ལེ། བདག་ནི་སྟོང་པའི་བློ་དང་ལྡན་པ་ན། ང་ནི་འོ་ད་སྟོང་ཉིད་རྟོགས་པའི་ཤེས་རབ་དང་ལྡན་ཁན་ཞིག་ཨིན། ལུས་དང་སྲོག་ལ་ཕངས་པ་མི་འདུག་སྟེ། ངའི་གཟུགས་པོ་དང་སྲོག་གཉིས་ཀ་ལ་ཆ་ན་ཡང་ང་ཕངས་པ་མེད། མན་དེ་བཟང་མོ་སེམས་ཉིད་བདེ་བའི་ཕྱིར། ཏེ་ཕི་ཡ་ཏེ་ནེ་ངའི་མན་དེ་བཟང་མོ་སེམས་སྐྱིད་པོ་ཡོང་ཅེས་སི་ཕི་ཡ། ཁྱེད་ཅག་གནོད་སེམས་གདུག་རྩུབ་མ་བྱེད་པར། ཏེ་ནེ་ཁྱེད་ཅག་ཚང་མས་གནོད་པའི་སེམས་མ་ཅོ། གདུག་རྩུབ་མ་ཅོ། བྱང་སེམས་ལྡན་ཅིང་གནོད་པ་མ་བྱེད་ཅིང་། ཉེ་ཞ་ཚང་མ་ཡང་བྱང་ཆུབ་སེམས་དང་ལྡན་པར་ཤོག་ཅིག། ཏེ་ནེ་སེམས་ཅན་སུ་ཅིག་གང་གནོད་པ་མ་སྐྱལ་ཅིག། ཞི་བ་ཆེན་པོའི་ངང་ལ་གནས་སུ་གསོལ། ཉེ་ཞ་ཚང་མ་ཞི་བ་མཉམ་པོ་བཞུགས་ས་མཛད། ཅེས་གསུངས་པ་དང་ཏེ་ཟུག་མོལ་ལ་མཛད་ཀྱག་ཟེར་ནོག། ད་ཏེ་ན་ ན་ཡོད་ཁན་ནི་འདྲེ་དང་བདུད་དང་སྲིན་པོ་དང་གཅན་གཟན་ཚང་མ་ལ་ཏེ་ནེ་རྒྱལ་པོའི་ཏེ་ནེ་ཆོས་ཀྱི་འཁོར་ལོ་རྒྱ་ཆེན་པོ་བསྐོར་ར་མཛད་ཀྱག་ཞུ་ནོག། ཁོང་ཚང་མ་ཆོས་སྟན་ན་མཛད་ཀྱག་ཞུ་ནོག་ཧ་ལ་ལེ། ཏེ་ནེ་འདྲེ་སྲིན་གདུག་པ་ཅན་ཐམས་ཅད་གནོད་པ་མི་བྱེད་ཅིང་ཞི་བའི་ངང་ལ་གནས་སོ། ཏེ་ནེ་འདྲེ་དང་སྲིན་པོ་ཚང་མ་ཏེ་ནེ་རྒྱལ་པོ་དང་མཉམ་པོ་ཏེ་ནེ་ཐུགས་གཅིག་ཏུ་འདྲེས་ཏེ་ཏེ་ནེ་ཚང་མས་ཡང་གནོད་པ་མ་ཅོ་བ་ཏེ་ནེ་རྒྱལ་པོ་ཏེ་ནེ་བད་ཁོ་རང་ང་དང་ཡ་ཏོ་ཅོས་ཀྱག། ཁོང་ཚང་མ་ཞི་བ་མཉམ་པོ་པ་སྐྱིད་པོ་མཉམ་པོ་ཞི་བདེ་མཉམ་པོ་ཏེ་ནེ་གཅིག་དང་གཅིག་འཆམ་པོ་གཅིག་དང་གཅིག་ཏེ་ནེ་གཞན་ཕན་བྱང་ཆུབ་ཀྱི་སེམས་སྐྱེ་བཅུག་པ་མཛད་ཀྱག་ཞུ་ནོག། ད་རྒྱལ་པོའི་ཧ་ལ་ལེ་འོ་རྒྱལ་པོའི་ཐུགས་རྗེ་བཀའ་དྲིན་ལ་བརྟེན་ཏེ་ཏེ་ན་ཡོད་ཁན་ནི་བདུད་ཚང་མ་ཡང་ཏེ་ནེ་འོ་ད་བྱང་ཆུབ་ཀྱི་སེམས་སྐྱེས་ཏེ་ཏེ་ནེ་གཞན་ཕན་གཞན་ལ་ཕན་པ་དང་བརྩེ་བའི་སེམས་སྐྱེ་བཅུག་པ་མཛད་ཀྱག་ཟེར་ནོག་ཧ་ལ་ལེ། གཅན་གཟན་གྱི་ཚོགས་རྣམས་ཀྱང་གནོད་པ་མི་བྱེད་པར་རང་དང་འདྲིས་པའི་ཁྱི་བཞིན་དུ་མཇུག་མ་ཁྲིད་ཅིང་བསུ་བ་བྱེད་དོ། ད་གཅན་གཟན་དང་ཁྱི་དང་སྟག་དང་དྲེད་མང་པོ་ཞིག་མེད་ད་ལེ། ཀ་ཚང་མའི་གནོད་པ་དང་ཏེ་ནེ་ཆེ་སོ་ལྟན་ཏེ་འཇིགས་རི་མང་པོ་སྟན་ན་དང་ཁོང་ཚང་མ་ཡང་ཏེ་ནེ་རྔ་མ་ཡོག་ག་བཏང་སྟེ་རྒྱལ་པོ་ཏེ་ནེ་འོ་ད་མད་པ་སུ་མ་ནེ་ཅི་ལོ་ད་ང་དང་མཇུག་མ་ནེ་སྐྱོད་དེ་ཏེ་ནེ་བསུ་བ་བསུ་ལ་སྐྱོད་ཀྱག་ཟེར་ནོག་ཧ་ལ་ལེ། འོ་བྱ་ཡི་ཚོགས་རྣམས་ཀྱང་སྙན་པའི་སྒྲ་སྒྲོགས་ཤིང་བསུ་བ་བྱེད་དོ། ད་བྱ་ཡོད་ཁན་ཚང་མ་ཡང་ཏེ་ནེ་སྙན་པའི་སྒྲ་སྒྲོགས་ཏེ་ཏེ་ནེ་རྒྱལ་པོ་ལ་བསུ་བ་ཕེབས་པ་མཛད་ཡོངས་ཀྱག་ཟེར་ནོག། དེ་ན་བྱོན་པ་བདུད་རི་ཆེན་པོར་དེར་ཕེབས་སོ། ཏེ་ནེ་སྐྱོད་ད་རང་མཉམ་པོ་ཏེ་ནེ་ད་ཁོང་བདུད་རི་བདུད་ཁོ་རང་འདུག་སའི་ཏེ་ནེ་རི་ཆེན་པོ་ཁོ་རང་སླེབས་ཀྱག་ཟེར་ནོག། རི་དེ་ཡང་ཕུ་ན་གངས་རི་དཀར་བ། མདའ་ན་རྫ་རི་དམར་བ། བར་ན་ཆུ་ཕྲན་འབབ་པ་ཞིག་འདུག། རི་དེ་བོ་ཏེ་ནེ་ཕུ་ནེ་ནི་གངས་རི་ཡོད་ཀྱག། མདའ་ན་རྫ་སའི་རི་དམར་པོ་ཞིག་ཡོད་ཀྱག། ཏེ་ནེ་བར་ན་ཆུ་འབབ་ཁན་ཞིག་ཡོད་ཀྱག། རྒྱལ་པོ་རི་དེ་ལ་ཕེབས་པ་ཙམ་གྱིས་ཤིང་སྐམ་པོ་ལ་ལོ་འདབ་རྒྱས། ཆུ་མིག་སྐམ་པོ་ལ་ཆུ་རྡོལ་འབྱུང་བ། དེ་ཡི་དུས་རི་དེ་ལ་གནས་པའི་ལྷ་ཀླུ་གནོད་སྦྱིན་དྲི་ཟ་སྲིན་པོ་དག། ཤ་ཟ་གྲུལ་བུམ་འབྱུང་པོ་རོ་ལངས་དང་། ནམ་མཁའ་ལྡིང་དང་མིའམ་ཅི་ལ་སོགས་པ་ཐམས་ཅད་སྟག་དང་གཟིག་དང་དོམ་དང་དྲེད་དང་སྤྱང་ཀི་དང་། འོ་ཅེ་སྤྱང་ལ་སོགས་པ་གཅན་གཟན་དུ་མ་དང་གླང་པོ་ཆེ་དང་མ་ཧེ་དང་ཁྱུ་མཆོག་ལ་སོགས་པ་རི་དྭགས་ཀྱི་ཚོགས་རྣམས་དང་། ཁྲུང་ཁྲུང་དང་ངང་པ་དང་ངུར་པ་རྨ་བྱ་ལ་སོགས་ཏེ་འདབ་ཆགས་ཡི་ཚོགས་རྣམས་དང་། གཞན་ཡང་རི་དེ་ལ་གནས་པའི་སྲོག་ཆགས་ཀྱི་རིགས་འདུས་ཏེ་རྒྱལ་བུ་ཡབ་ཡུམ་གཉིས་ལ་བསུ་བ་བྱས་སོ་ཞུ་རོ་ལེ། ད་རྒྱལ་བུ་ཁོ་རང་ང་དང་ཞུ་མི་ནོག་ལེ། སེམས་པ་བཟང་ན་ས་དང་ལམ་ཡང་བཟང་། བསམ་པ་ངན་ན་ས་དང་ལམ་ཡང་ངན། ཐམས་ཅད་བསམ་པ་དེ་ལ་རག་ལས་ཀྱིས་ཞུས་ཏེ་མི་ལོ་སོང་པ་སང་ན་རྒྱལ་བུ་ཁོ་རང་དེ་ནེ་བྱང་ཆུབ་ཀྱི་སེམས་སོང་། སེམས་ཅན་ལ་གཞན་ཕན་མ་ནེ་གནོད་སེམས་མ་ནེ་མེད་ཁན་སོང་པའི་ཐུགས་རྗེ་བཀའ་དྲིན་ལ་བརྟེན་ཏེ་དེ་ནེ་བདུད་རི་ཧ་ཅང་ཡོད་ཁན་ནི་ཧ་ད་དེ་ལྷ་དང་ཀླུ་དང་གནོད་སྦྱིན་དང་དྲི་ཟ་དང་དེ་ནེ་སྲིན་པོ་རང་དེ་ནེ་ཤ་ཟ་དང་དེ་ནེ་གྲུལ་བུ་དང་གྲུལ་བུམ་དང་ཧ་ལ་དེ་ནེ་མིའམ་ཅི་དང་དེ་ནེ་སྟག་དང་གཟིག་དང་དོམ་དང་དྲེད་དང་དེ་ནེ་སྤྱང་ཀི་དང་ལ་སོགས་པ་དེ་ནེ་གཅན་གཟན་ཡོད་ཁན་དང་གླང་པོ་ཆེ་དང་མ་ཧེ་དང་ཧ་ལ་ལེ། དེ་ནེ་རི་དྭགས་དང་དེ་ནེ་བྱ་ཁྲུང་ཁྲུང་དང་ཧ་ལ་ལེ། དེ་ནེ་ངང་པ་དང་དེ་ནེ་རྨ་བྱ་དང་སོགས་པའི་དེ་ནེ་དེ་བྱ་ཚང་མ་གཞན་ཡང་རི་དེ་ལ་གནས་པའི་སྲོག་ཆགས་ཙམ་ཞིག་ཡོད་ཁན་ཚང་མ་ཧ་ལ་ལེ། དེ་ནེ་ང་ལ་བདུད་ཙོགས་དེ་ནེ་མ་ནེ་བསམ་གྱིས་མི་ཁྱབ་པའི་རྩོག་པོ་དྲག་པོ་འཇིགས་རི་ཅན། དེ་ནེ་མི་ཞིག་མཐོང་ན་ད་མ་ནེ་དེ་ན་མ་ལ་བཟོ་སྟེ་མ་ནེ་ལུས་ས་མེད་ཚུགས་པ་ཧ་ལ་ལེ། ད་རྒྱལ་བུ་ཕེབས་ས་ལ་མཉམ་པོ་ཁོང་བྱང་ཆུབ་སེམས་དཔའི་སྤྲུལ་པ་ཡིན་ཁན་བོ། དེ་ནེ་ཁོང་སེམས་ཅན་དང་གནོད་དེ་ཚང་མ་ཤེས་ཏེ་དེ་ནེ་བསུ་ལ་སྐྱོད་ཀྱག་ཞུ་ནོག་ལེ། འོ་ད་དེ་ན་རྒྱལ་བུ་ཡབ་ཡུམ་གྱི་མདུན་རི་དེ་ལ་གཟིགས་པ། རི་དེ་ཡང་ཁ་ལྷོར་ལྟ་བ། ཉི་མ་འཆར་བ། སྔ་བ་རྒས་པ་འཆི་བ། ཡངས་པའི་རྩྭ་ཆུ་མེད་པ། གཙང་བའི་ཆུ་ཕྲན་འབབ་པ། བྱ་སྣ་ཚོགས་ཕན་ཚུན་རྩེ་བ། ཨིནྡྲའི་ཤིང་ཐོག་ཡོད་པ། ས་གཙང་ཞིང་མེ་ཏོག་སྣ་ཚོགས་སྐྱེས་པ། ཡིད་དྭངས་ཤིང་མདངས་དང་ལྡན་པའི་གནས་དེ་རུ་ཤིང་ལོ་ཡི་སྤྱིལ་བུ་རེ་བྱས་ནས་རྒྱལ་བུས་ནི་སེམས་ཀྱི་དོན་ལ་ལྟ་ཞིང་བཞུགས། བཟང་མོ་ནི་རྒྱང་ཙམ་ཞིག་ཏུ་བསྡད་ནས་སྐབས་སྐབས་སུ་ཤིང་ཏོག་རེ་འཐུས་ནས་རྒྱལ་བུ་ལ་མཆོད་དོ། ད་དེ་ཁ་ནེ་དེ་ནེ་ཁོང་ཡབ་ཡུམ་གཉིས་ཀ་ད་དེ་གཞི་ཚང་མ་རི་ཚང་མ་སྐྱིད་པོ་གྱུར་ཀྱག། ཆུ་ཚང་མ་གཙང་མ་གྱུར་ཀྱག་ཧ་ལ་ལེ། དེ་ནེ་ཉི་མ་མགྱོགས་པ་ཤར་ཅེས་ཀུ་ལེ་དགའ་ཅེས་ལ་སོགས་པ་དེ་ནེ་ཤིང་ཚང་མ་ལ་དེ་ནེ་ང་དང་ཨིནྡྲའི་མདོག་ཧ་ལ་ལེ། དེ་ནེ་ས་ཚང་མ་གཙང་མ་གྱུར་ཅེས། དེ་ནེ་མེ་ཏོག་རྒྱས་པ་སྐྱེ་ཅེས། དེ་ནེ་ཤིང་ཚང་མ་ཤིང་ཏོག་རྒྱས་པ་སྐྱེ་ཅེས། འོ་ད་བསམ་གྱིས་མི་ཁྱབ་པའི་ལྟས་བཟང་པོ་སྐྱོད་པ་སང་ན་རྒྱལ་བུ་ནི་དེ་ནེ་དེ་ཀ་ང་དང་ རང་ངི་སེམས་མི་ཏེ་ནེ་ང་དང་མཉམ་བཞག་ག་བཞུགས་ག་མཛད་ཀྱག། ཏེ་ནེ་ཏེ་ཀ་མ་ནེ་ཆོས་མང་པོ་མཛད་ཀྱག་ཞུ་ནོག། ཏེ་ནེ་མན་དེ་བཟང་མོ་ནི་ཏེ་ནེ་ཙེག་ཅིག་ཐག་རིང་བཞུགས་ཏེ་བར་བར་ག་ལ་བར་བར་ག་ལ་ཏེ་ནེ་ཤིང་ཏོག་རིགས་ཐུས་ཏེ་ཏེ་ནེ་རྒྱལ་པོ་ལ་ཕུལ་ལ་མཆོད་པ་ཕུལ་ལ་མཛད་ཀྱག་ཟེར་ནོག། ཏེ་ན་ཡུན་རིང་པོ་ཞིག་ལོན་པའི་ཚེ་ཏེ་ནེ་དུས་མང་པོ་ཞིག་ད་ཏེ་ཀ་ཁོང་གཉིས་ཀ་ཡིན་ཅེས་པོ་ཏེ་ནེ་ཨ་བ་ལེ་སེ་ཏེ་ནེ་ང་དང་ནགས་སྟན་ཏེ་འདུག་ཅེས་ལམ་བཅོས་ཏེ་ནོག་པ། ཡིན་ན་ཡང་རྒྱལ་པོ་ཁོ་རང་ཏེ་ནེ་སངས་རྒྱས་ཀྱི་སྤྲུལ་པ་སོང་བྱང་ཆུབ་སེམས་དཔའ་སོང་པ་སང་ན་ཏེ་ནེ་བདུད་རི་རི་ཁོ་རང་ཏེ་ཡང་པ་བསམ་གྱིས་མི་ཁྱབ་པའི་སྐྱིད་པོ། ཏེ་ནེ་ཤིང་ཏོག་སྣ་མིན་སྣ་ཚོགས་པ་ཏེ་ནེ་ཏེ་ཀ་ང་དང་འདབ་ཆགས་དང་བྱ་བྱིའུ་དང་རི་དྭགས་ལ་སོགས་པ་ཚང་མ་ཡང་པ་བསམ་གྱིས་མི་ཁྱབ་པའི་ཁོང་ཚང་མ་བྱང་ཆུབ་ཀྱི་སེམས་སྐྱེས་ཏེ་ཏེ་ནེ་སེམས་ཅན་གྱི་འགྲོ་དོན་མ་མཛད་དེན་ཞིག་དང་ཏེ་ནེ་ལོ་ད་མང་ཆེན་ལོ་མང་པོ་བཞུགས་སང་མཉམ་པོ་བཟང་མོ་རྒྱལ་པོ་ཡི་དྲུང་དུ་ཕྱིན་ཏེ་ཞུས་པ། ཏེ་ནེ་མན་དེ་བཟང་མོ་ལས་ཏེ་ནེ་རྒྱལ་པོའི་དྲུང་ང་ཏེ་ནེ་ཞུས་ཀྱག། གང་གི་བློ་གྲོས་དག་ཅིང་མི་སྨྲ་བའི། གཞོན་ནུ་དྲི་མེད་ཀུན་ལྡན་བདག་ལ་གསོན། གནས་ཆེན་འདི་རུ་ལོ་ནི་10་སོང་ངོ་། ཕར་ལམ་ཟླ་དྲུག་ཚུར་ལམ་ཟླ་བ་དྲུག། ལོ་དུས་རང་ཡུལ་སླེབས་པ་སྙམ་པ་འདུག། དེ་ཡི་བར་ལ་དལ་གྱིས་བྱོན་ན་མི་ལེགས་སམ་ཞེས་ཞུས་པ། ཡ་རྒྱལ་པོ་ལེ་ད་ང་དང་ཨི་ཀ་ལོ་10་སོང་འདུག། ཏེ་ནེ་ཨང་བ་ཟླ་དྲུག་ཏེ་ནེ་ང་དང་སྐྱོད་ཅེས་ལ་འགོར་ཅེས་ཨིན་ནོག་ལམ་མ། ཏེ་ནེ་ང་དང་འགྲུལ་ཅེས་ལ་ཏེ་ནེ་ཟླ་དྲུག་དྲུག་བཅོས་ཏེ་ཏེ་ནེ་འོ་ད་ལོ་གཅིག་ཙོགས་སི་འགོར་ཅེས་ཨིན་ནོག། ཏེ་ནེ་ད་ང་དང་ཀུ་ལེ་ཀུ་ལེ་ལ་ཏེ་ནེ་ད་རང་ང་དང་རྒྱལ་པོའི་ཡུལ་ལ་ལོག་སྟེ་སྐྱོད་ཅེས་སི་དུས་སླེབས་ཏེ་ཨིན་ནོག། ཏེ་ནེ་ང་དང་སྐྱོད་ན་མི་རྒྱལ་ལ་ཟེར་ཏེ་ཞེས་ཞུས་པ་སང་ན་རྒྱལ་པོའི་ཨི་ཟུག་མོལ་ལ་མཛད་ཀྱག། བཟང་མོ་མ་ཡེངས་དར་ཅིག་བདག་ལ་ཉོན། ཐུབ་པ་ལུང་བསྟན་ནགས་ཁྲོད་དམ་པ་འདིར། མི་མཐུན་གཡེང་བའི་རྩྭ་ཚོགས་རབ་སྤངས་ཏེ། ཏིང་འཛིན་དགའ་ལྡན་བདེ་བའི་གནས་འདི་རུ། དགེ་སྦྱོར་འཕེལ་བ་མི་འགྲོ་འདི་རུ་སྡོད། ད་བཟང་མོ་ང་ཉོན་ན་མཛད། ང་དང་སངས་རྒྱས་སི་ཐུབ་པའི་ལུང་བསྟན་ཁན་ནི་ནགས་ཁྲོད་དམ་པ་ཨི་དམ་པ་འདི་རུ། དམ་པ་ཟེར་ན་ང་དང་དྲི་མ་མེད་པ་ཧ་ལ་ལེ། འོ་ད་འདི་རུ་ཏེ་ནེ་ང་དང་མི་མཐུན་པའི་ཏེ་ནེ་ཡངས་པའི་ཏེ་ནེ་བྱ་བ་ཆོས་པའི་མང་པོ་མེད་ཁན་ནི་ཇ་ག་ཏེ་ནེ་ང་དང་སེམས་ཏིང་ངེ་འཛིན་རྩེ་གཅིག་ཏུ་ཏེ་ནེ་བཞུགས་ཏེ་ཏེ་ནེ་ཨི་ན་ཁོ་རང་གནས་འདི་རུ་ད་རུང་འདུག་ན་རྒྱལ་ཟེར་ཏེ་ཞུས་པ་ལ་ཏེ་ནེ་སེམས་གཏན་ལ་བཞུགས་སོ། ཏེ་ཀ་ནེ་རྒྱལ་པོ་ཡང་སེམས་གཏན་ལ་མཉམ་པར་བཞག་ག་མཛད་དེ་ཏེ་ནེ་ཏེ་ཀ་བཞུགས་ས་མཛད་ཀྱག་ཞུ་ནོག་ཧ་ལ་ལེ། ཏེ་ན་བཟང་མོ་ནགས་ཀྱི་མཐའ་ཞིག་ཏུ་ཤིང་ཏོག་འཚོལ་དུ་ཕྱིན་ནས་ནགས་དེ་ན་སྤུ་སྡུག་མཛེས་པའི་ནེ་ཙོ་མ་མཁན་ཞིག་དང་འཕྲད་པ་ལ། འཕྲད་པ་ལ། བཟང་མོ་ནེ་ཙོ་དེ་ལ་སྨྲས་པ། མཛེས་སྡུག་ལྡན་པའི་བྱ་ཆེན་མ་མཁན་ཁྱོད། ཡིད་འོང་མཛེས་ཤིང་ལེགས་པར་སྨྲས་པ་དང་། མགྲིན་པ་ཁ་དོག་ལེགས་ཤིང་དམར་བའི་མཆུ། མི་མེད་བདུད་རི་ཆེན་པོ་དེར་སླེབས་ཚེ། རོ་མཆོག་ལྡན་པའི་མི་བཟའ་མེད་པ་ན། ནགས་ཀྱི་དཀྱིལ་དུ་ཤིང་ཏོག་འཚོལ་དུ་འོང་། འདབ་ཆགས་བྱ་ཡི་ལུས་ལ་མ་ཤེས་མཁན། བདག་ལ་དགོངས་པའི་འབྲས་བུ་ག་ན་མང་། བྱ་ཆེན་ཁྱེད་ཀྱིས་བདག་ལ་བསྟན་དུ་གསོལ། ཞེས་སྨྲས་པ། དེ་ནེ་ཙོས་དེ་ཤིང་དེ་ཡི་རྩེར་ཕར་ཤིག་ཚུར་ཤིག་ལན་གསུམ་བྱས་ནས་སྨྲས་པ། གཞོན་ནུ་ལང་ཚོ་ལྡན་པའི་བཟང་མོ་ཁྱོད། ལྟ་བའི་མདོག་ལེགས་འཇམ་ཞིང་དྲི་མཆོག་ལྡན། ཡིད་འོང་འདོད་དགུ་རིག་སྤྱོད་ལྡན་པ་ཡི། ཁྱོད་ཀྱི་བཞིན་ནི་ཟླ་བ་ཉ་གང་འདྲ། བདག་ཡིད་ཁྱོད་ལ་སོང་བ་རྒྱ་མཚོར་ལྷུང་། འཛུམ་པའི་མདངས་ལྡན་ལྷ་མོ་ཁྱོད་མཐོང་དགའ། གང་མཐོང་འབྲས་བུ་བདག་གིས་བསྟན་པར་བྱ། ཞེས་ཟེར་ནས་ནེ་ཙོ་བཟང་མོ་ཤིང་ཏོག་ཡོད་སར་ཁྲིད་ནས་ཨིནྡྲའི་སྡོང་པོ་གཅིག་གི་རྩེ་ལ་སོང་སྟེ་འབྲས་བུ་མང་པོ་ཕབ་པས་བཟང་མོ་ཡིད་དགའ་ཞིང་ཤིང་ཏོག་གིས་ཚིམ་པར་གྱུར་ནས་སྨྲས་པ། འདབ་ཆགས་མཁའ་ལ་འཕུར་བའི་རྫུ་འཕྲུལ་ཅན། འབྲས་བུ་བདག་གིས་ཚིམ། དགེ་ལྡན་ཁྱེད་རང་གི་རིགས་མཐུན་རྣམས་དང་ལེགས་པར་རྩེ་འདོད་ལ། བདེ་བར་བཞུགས་ཤིག་རིགས་མཐུན་གྲོགས་ཀྱི་ཚོགས། བདག་ཀྱང་མྱུར་དུ་མཇལ་བའི་སྨོན་ལམ་ཞུ། ཞེས་སྨྲས་པ་དང་། དེ་ནས་ད་ང་དང་ནེ་ཙོ་ཞིག་ཡོད་ཀྱག་པ་ཡི་ད་རྒྱལ་མོ་ད་མདོར་བསྡུས་ན་དེ་བོ་ཞུས་ཏེ་ཡོད་པ། རྒྱལ་མོ་དེ་ནས་ཡང་ཤིང་ཏོག་རྩ་ལ་ཆ་རང་མཉམ་པོ་དེ་ནས་ཤིང་ཏོག་མ་ཐོབ་རང་མཉམ་པོ་ནེ་ཙོ་ཞིག་དེ་ནས་ཞལ་ཏ་གསུང་མཁན་ཞིག་ཡོད་སྤེ་ར་བཏང་མཁན་ཞིག་ཡོད་པ་སང་ན་དེ་བོ་དྲིས་པ་སང་ན་དེ་ནས་ཁོ་ནས་དེ་ནས་རྒྱལ་མོ་ལ་བསྟོད་པ་མང་པོ་ཕུལ་ཏེ་དེ་ནས་ང་དང་ཡང་གནས་ཤིག་ག་ཁྲིད་དེ་ཁྱེར་ར་མཛད་དེ་དེ་ཁ་ནས་ད་ཤིང་ཏོག་མ་རྒྱས་པ་ཞིམ་པོ་དེ་ནས་མང་པོ་ཞིག་སལ་ལ་མཛད་དེ་དེ་ནས་རྒྱལ་མོ་ཡང་དེ་ཁ་ནས་ང་དང་ཚིམ་ཀྱག་ཟེར་ནོག། མ་སྐྱིད་པོ་དང་དགའ་མོ་ཡོད་ཀྱག་ཟེར་ནོག། དེ་ནས་རྒྱལ་མོ་ཡང་དེ་ནས་ཁོང་ང་དེ་ནས་བསྟོད་པ་རྒྱལ་ལ་ཕུལ་ཏེ་དེ་ནས་སྨོན་ལམ་རྒྱལ་ལ་ཕུལ་ཏེ་དེ་ནས་ཡང་དང་ཡང་ང་དང་མཇལ་ཡིན་ཞུས་ཏེ་དེ་ཟུག་དེ་ནས་སྨོན་ལམ་བཏབ་ཀྱག་ཟེར་ནོག། དེ་ན་ནེ་ཙོ་དེ་ཤིང་གི་རྩེ་ནས་བབས་ཏེ་ གོམ་པ་80་ཡི་བར་དུ་སྐྱེལ་མ་བྱས་ནས་སྨྲས་པ། དེ་ནས་དེ་ཁ་ཐོག་ནས་བབས་ཏེ་དེ་ནས་གོམ་པ་80་ཞིག་དེ་ནས་མང་སྡེ་བཟང་མོ་སྐྱེལ་ལ་མཛད་དེ་ཨི་ཟུག་མོལ་ལ་མཛད་ཀྱག། རྒྱལ་བསྟན་ལུས་མཛེས་རིགས་བཟང་ཚུལ་ལྡན་ཁྱོད། མཛེས་པའི་སྤྱོད་པ་ཡིད་འོང་བླ་མའི་གཟུགས། ཨུཏྤལ་འཛུམ་བག་ཅན་ཁྱོད་བདེ་བར་བྱོན། ཚེ་འདིར་མི་འཕྲད་ཕྱི་མ་མཇལ་བར་སྨོན། དེ་ནས་ང་དང་ཚེ་འདི་ཡ་མ་འཕྲད་ན་ཕྱི་མ་མཇལ་ཡིན་ཞུས་ཏེ་ཡང་ང་དང་བསྟོད་པ་ཕུལ་ལ་མཛད་ཀྱག་ཞུ་ནོག། ཞེས་སྨྲས་ནས་ནེ་ཙོ་ཡང་ཕྱིར་ལོག་སོ། ནེ་ཙོ་ཡང་ལོག་སྟེ་སྐྱོད་ཀྱག་ཟེར་ནོག། དེ་ན་བཟང་མོ་ལོག་ཡོང་བའི་ལམ་ཁ་ཞིག་ཏུ་ཆུ་དྲག་པོ་ལང་ལང་འབབ་ཅིང་འདུག་པ་ལ། བཟང་མོ་ཡི་བསམ་པ་ལ་ཆུ་འདི་བེ་ཏའི་ཡུལ་དུ་འབབ་ལས་ཆེ། བདག་གིས་ལྕམ་སྲིང་གསུམ་དང་འཕྲད་པར་སྙམ་ནས་སྨྲས་པ། ཆུ་མཆོག་དར་དཀར་ལུས་ལ་གྱོན་པའི་ཆབ། བཀྲེས་སྐོམ་དབུལ་ཕོངས་སེལ་བའི་བདུད་རྩིའི་ཆུ། དྭངས་ཤིང་རྒྱུན་ཆད་མེད་པའི་བསིལ་བའི་ཆབ། ཤིན་ཏུ་ཡིད་འོང་སྙན་པའི་སྒྲ་སྒྲོག་ཅིང་། ཐག་རིང་ས་དེར་བྱོན་པའི་ལམ་ཁ་ན། བདག་གིས་ལྕམ་སྲིང་གསུམ་དང་འཕྲད་ལས་ཆེ། འཕྲད་ན་ང་ཡི་དྲིན་འདི་ཁྱོད་ཀྱིས་སྲུངས། ཡབ་ཡུམ་སྐུ་ཁམས་བཟང་ཞིང་བདེ་བར་ཡོད། མཛེས་སྡུག་རིགས་ལྡན་གསུམ་གྱི་རྩེ་ལ་ཡང་། གློ་བུར་ནད་ཀྱི་བར་ཆད་མེད་ལས་ཆེ། ཡབ་ཡུམ་སྲས་བཅས་བྲལ་ནས་ཡུན་རིང་བ། ཡུན་རིང་བར་དུ་ཐུགས་ཡིད་སྐྱོ་བ་ལྡན། སྙིང་དང་བྲལ་བའི་སྡུག་བསྔལ་འབྱུང་ལགས་ཏེ། ལན་གཅིག་ཐོག་ཏུ་མི་བསྐུར་ཀ་མེད་འབྱུང་། ལོ་ནི་12་འགྲོ་བ་མྱུར་དུ་ཡོད། ཡབ་ཡུམ་སྲས་བཅས་མྱུར་དུ་མཇལ་བར་ཡོད། ཞེས་སྨྲས་ན་ལགས་སོ། ད་དེ་ཀ་ནས་སུ་རྒྱལ་མོ་ཕེབས་ས་རང་མཉམ་པོ་ཆུ་དེ་ནས་མ་ནས་བསམ་གྱིས་མི་ཁྱབ་པའི་དེ་ནས་ལག་མོ་ཞིག་རྒྱས་པ་ཞིག་གྲོགས་པོ་ཞིག་ཙོགས་ཤིག་ཟུག་ག་ཡོད་ཀྱག་ཞུ་ནོག། དེ་ཀ་དེ་ནས་རས་དཀར་པོ་ཞིག་འཕང་ང་མཛད་དེ་ཡུམ་མེ་དེ་ནས་ད་ངའི་སྲས་ཚང་ཀ་དང་ཨི་དེ་ནས་ངའི་ཨི་ན་རས་དང་མཉམ་པོ་ཐུག་སྟེ་དེ་ནས་ངའི་ཞུ་ལོན་པོ་མོལ་ལ་མཛད་ཀ་བོ། དེ་ནས་ང་ཞ་ཉེ་ཞ་སྲས་ཚང་ཀ་དེ་ནས་སྐུ་གཟུགས་བདེ་མོ་མཉམ་པོ་དྲང་པོ་མཉམ་པོ་ཡོད་འགྲོ། དེ་ནས་ང་ཞ་ཡབ་ཡུམ་གཉིས་ཀ་ཡང་དེ་ནས་མ་སྐུ་གཟུགས་དྲང་པོ་སྐྱིད་པོ་བདེ་མོ་མཉམ་པོ་ཡོད། དེ་ནས་སྙིང་དང་བྲལ་བའི་སྡུག་བསྔལ་འབྱུང་ལགས་ཏེ། ད་ནི་ཉེ་ཞ་དང་མཉམ་པོ་བྲལ་ཏེ་སྡུག་བསྔལ་ཅིག་ཡོངས་པ་ཡང་ཡིན་ན་ཡང་ལན་གཅིག་ཐོག་ཏུ་མི་བསྐུར་ཀ་མེད་འབྱུང་། ད་ལོ་ནི་དེ་ནས་12་ད་མགྱོགས་པ་དེ་ནས་ང་ཞ་ང་ལོན་ཅེས་ཡོད། དེ་ནས་ཡབ་ཡུམ་སྲས་ང་དང་ཚང་མ་དེ་ནས་མྱུར་དུ་མཇལ་ཡིན་ཞུས་ཏེ་དེ་ནས་དེ་ཟུག་གི་སྨོན་ལམ་བཏབ་པ་མཛད་ཀྱག་ཟེར་ནོག། དེ་ནས་ལྕམ་སྲིང་གསུམ་པོ་ཆུ་དེ་ཡི་འཁྲིས་ནས་ཡར་ཞིང་ཐུར་བྱོན་པས། ཆུ་དེ་ཡབ་ཡུམ་གྱི་འཕྲིན་རྣམས་སྲས་གསུམ་ལ་སྤྲད། དེར་སྲས་གསུམ་ཡབ་ཡུམ་དྲན་པའི་སྟབས་ཀྱིས་ཡབ་ཡུམ་གྱི་མཚན་ནས་འབོད་ཅིང་ངུས་སོ། དེ་ནས་དེ་བོ་དེ་ནས་ང་དང་རས་ཙོགས་པོ་དེ་ནས་ཕྲུ་གུ་ཚང་ཀ་དང་དེ་ནས་ང་དང་འཕྲད་ཀྱག་ཟེར་ནོག། དེ་ནས་ཁོང་གི་ཕྲུ་གུ་ཚང་ཀ་ཡང་དེ་ནས་ཡབ་ཡུམ་དྲན་ནས་ཅིག་དང་ངུ་མཛད་ཀྱག་ཟེར་ནོག། དེ་ནས་སྲས་མོ་ལེགས་མཛེས་མ་རི་མཐོ་བ་ཅིག་གི་རྩེ་ལ་བྱོན་པས། ནམ་མཁའ་ནས་ཚུར་བྱ་ཀ་པ་ལིང་ཀ་ཞིག་གསུང་སྙན་པོ་འགྱུར་བ་ཞིག་འཕུར་བྱུང་བས། དེ་ཡི་དུས་ལེགས་མཛེས་མ་སེམས་པ་སྐྱོ་ཞིང་བྱ་འདི་དུད་འགྲོ་ཡི་ཕྱོགས་ལ་འགྲོ་ལས་ཆེ། བདག་གི་ཡབ་ཡུམ་གཉིས་དང་འཕྲད་ཡོང་སྙམ་ནས་སྨྲས་པ། འདབ་ཆགས་གངས་དཀར་འཕུར་བའི་ཉམས་དགའ་བ། ཀ་ལ་པིང་ཀའི་གསུང་སྙན་ཀྱུ་རུ་རུ། ཀ་ལིའི་གསུང་སྙན་ཐོས་པ་བདག་ཡིད་སྐྱོ། བདག་ཡིད་སྐྱོ། བྱ་ཆེན་ཁྱོད་ཀྱིས་ཐུགས་ཡིད་མ་འཚབ་པར། ཁོ་མོ་སྐྱོ་བའི་ཐད་དུ་ཐུགས་མཛད་དོ། བྱ་ཆེན་དུད་འགྲོ་ཡི་ཕྱོགས་ལ་གཤེགས་ལགས་སམ། བྱ་ཆེན་ཁྱོད་ཉིད་བྱོན་པའི་ལམ་ཁ་ན། བདག་གི་ཡབ་ཡུམ་གཉིས་ཡོད་འདི་སྐད་ཀྱིས། ཡབ་ཡུམ་སྐུ་ཁམས་བཟང་ཞིང་བདེ་ལགས་སམ། འདི་ན་བདག་ཅག་ལྕམ་སྲིང་གསུམ་པོ་ལ། གློ་བུར་ནད་ཀྱི་བར་ཆད་མ་བྱུང་སྟེ། ཡབ་ཡུམ་གཉིས་དང་བྲལ་བའི་སྡུག་བསྔལ་གྱིས། རང་སེམས་སྐྱོ་ན་ཉིན་མཚན་མ་འཁྱོལ་བར། བདག་ཅག་ལྕམ་སྲིང་གསུམ་ལ་ཐུགས་རྗེས་གཟིགས། མྱུར་དུ་མཇལ་བའི་གསུང་འཕྲིན་འབྱུང་ལགས་པས། མྱུར་དུ་མཇལ་བའི་མཐུ་དང་དབང་ཡོད་ན། ལྕམ་སྲིང་ཐུགས་ཀྱིས་དགོངས་ཏེ་མྱུར་དུ་བྱོན། མཛེས་པའི་འཕྲིན་བྱ་ལ་བསྐུར་རོ། དེ་ན་ངོ་ད་ཁོང་ངི་དེ་ནས་ང་དང་སྲས་ཅིག་མེད་ད་ལེ། འོ་ཁོང་ངི་མཚན་ལ།